မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉ။ မိူဝ်ႈၼႆႉ ႁဝ်းၶႃႈမႃးမီးဝႆႉတီႈ ရၢတ်ႉပူႇရီႇၼႆႉၶႃႈ ပီႈၼွင်ႉၼေႃႈ။ တေဢွၼ်ပီႈၼွင်ႉၶႃႈ မႃးလႄႇတူၺ်း ပိူၼ်ႈႁဵတ်းပွႆး တွၼ်ႈႁပ်ႉပီမႂ်ႇၼႆႉၶႃႈ ပီႈၼွင်ႉ။ တၢင်းၼႂ်းၼႆႉၶႃႈ တေမီးၾႆးႁၢင်ႈလီမိူၼ်ႁိုဝ်ၼႆ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးလႄႇတူၺ်းၶႃႈၼေႃႈ။ မႂ်ႇသုင်ၶႃႈ မႃး ၵႂႃႇလႄႇတူၺ်းၸွမ်းၵၼ်ၼႃႈၶႃႈ။ မႂ်ႇသုင်တင်းသဵင်ႈၶႃႈ မႃးၵႂႃႇတၢင်းၼႆႉၶႃႈ ပီႈၼွင်ႉ မႃး။ ၼႆႉၶႃႈ ပီႈၼွင်ႉၼေႃႈ ႁဝ်းၶႃႈတေ ၼႆႉမၼ်း ၼႃႈသတ်ႉထႃးၼႆႉၶႃႈၼေႃႈ တီႈၶဝ်မႃးလႄႇ မၼ်းတေမီးတီႈ ရၢတ်ႉပူႇရီႇၶႃႈ ပီႈၼွင်ႉ။ တၢင်းၼႂ်းတေမီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ မႃးၶႃႈ ၼႆႉၶႃႈ ပီႈၼွင်ႉ။ ၼႆႉတေပဵၼ်တၢင်းၶဝ်ႈၶႃႈ ပီႈၼွင်ႉ။ ၼႆႉၶႃႈ ပီႈၼွင်ႉၼေႃႈ။ ၼႆႉတေဢွၼ်ပီႈၼွင်ႉၶႃႈ ၵႂႃႇလႄႇတူၺ်းၸွမ်းၵၼ်ၼႆႉၶႃႈၼေႃႈ။ တၢင်းၼႂ်းၼၼ်ႉ တေမီးတၢင်းႁၢင်ႈလီၸိူင်ႉႁိုဝ်ၼႆ ႁဝ်းၶႃႈၵႂႃႇလႄႇၸွမ်းၵၼ်တူၺ်းၶႃႈ ပီႈၼွင်ႉ။ ဢၼ်ၼႆႉတေ တၢင်းၶဝ်ႈၼႆႉ မီးတၢင်းၼႆႉၶႃႈ ပီႈၼွင်ႉ ၼႆႉ တၢင်းလင်ၼႆႉၶႃႈ ပီႈၼွင်ႉ ၼႆႉ မႃးၶႃႈ ပီႈၼွင်ႉ ၵႂႃႇလႄႇတူၺ်းၸွမ်းၵၼ်ၶႃႈ ပီႈၼွင်ႉ။ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ ၼႆႉၶႃႈ ပီႈၼွင်ႉ။ ဢဝ်ၶႃႈ ဢဝ်သႂ်ႇၵႃႈပဝ်ႇမႄႈသေ လူဝ်ႇပႆ သႂ်ႇၵႃႈပဝ်ႇမႄႈဝႆႉ လဵဝ်မၼ်းႁၢႆ။ ၼႆႉၶႃႈ ပီႈၼွင်ႉ ၼႆႉတေပဵၼ်တၢင်းႁၢင်ႈလီၶႃႈၼေႃႈ ပိူၼ်ႈႁဵတ်းဝႆႉၶႃႈ။ ၼႂ်းတၢင်းၼွၵ်ႈၼႆႉၵေႃႈ တေပဵၼ်တီႈၸွတ်ႇရူတ်ႉၶႃႈ ပီႈၼွင်ႉ။ ၶႃႈတေဢွၼ်ၶဝ်ႈၵႂႃႇတူၺ်းတၢင်းၼႂ်းၼႆႉၶႃႈ ပီႈၼွင်ႉ။ တေႁၢင်ႈလီၸိူင်ႉႁိုဝ် တေပဵၼ်ၸိူင်ႉႁိုဝ်ၼႆၵေႃႈ ၶႅၼ်း ယႃႇလိုမ်း ပႂ်ႉတူၺ်းၸွမ်းၵၼ်ၶႃႈ ပီႈၼွင်ႉ။ မႃး ႁဝ်းၶႃႈဢွၼ်ၵၼ်လႄႇတူၺ်းၶႃႈ။ တၢင်းၼွၵ်ႈၼႆႉ ပေႃးႁၢင်ႈလီတၢၼ်ႇၼႆႉ တၢင်းၼႂ်းတေႁၢင်ႈလီမွၵ်ႈႁိုဝ်ၼႆ ပႂ်ႉမႃးတူၺ်းၸွမ်းၵၼ်ၶႃႈၼေႃႈ။ มันคืออะไรวงกลมอะ ၼႆႉလူး မႃးတူၵၼ်တူ။ ၼႆႉၶႃႈ ပီႈၼွင်ႉ။ ၼႆႉၵေႃႈတေပဵၼ် นะคะ ลูกค้าลอกสติกเกอร์ตรงนี้ติดที่ข้อมือได้เลยนะคะ มีตั๋วรอบกลางวันด้วยนะคะ ครับผม ครับผม มา มา မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ မိူဝ်ႈလဵဝ် ႁဝ်းၶႃႈမႃးသိုဝ်ႉတူဝ်ယဝ်ႉၶႃႈ မႃးသိုဝ်ႉတူဝ်သိုဝ်ႉဝႂ် တႃႇတေၶဝ်ႈတၢင်းၼႂ်းၶႃႈၼေႃႈ။ မႃးၶႃႈ ပီႈၼွင်ႉ ႁဝ်းၶႃႈတေဢွၼ်ၶဝ်ႈၵႂႃႇတူၺ်းတၢင်းၼႂ်းၸွမ်းၵၼ်ၶႃႈၼေႃႈ။ တၢင်းလင်ၶႃႈၼႆႉၵေႃႈ တေပဵၼ်တီႈပိူၼ်ႈ မႃးသိုဝ်ႉတူဝ်ၶႃႈ မႃးသိုဝ်ႉတူဝ်ယဝ်ႉၵေႃႈ တႃႇတေၶဝ်ႈတၢင်းၼႂ်းၶႃႈ ပီႈၼွင်ႉၼေႃႈ ၼႆႉၶႃႈ။ တၢင်းၼႂ်းတေႁၢင်ႈလီၸိူင်ႉႁိုဝ်ၼႆ ႁဝ်းၶႃႈတေဢွၼ်ၶဝ်ႈၵႂႃႇလႄႇတူၺ်းၶႃႈ ပီႈၼွင်ႉၼေႃႈ။ မႃးၶႃႈ ပီႈၼွင်ႉ တေၶဝ်ႈၵႂႃႇလႄႇတူၺ်းတၢင်းၼႂ်းၸွမ်းၵၼ်ၶႃႈ။ ဢၼ်ၼႆႉၶႃႈ တၢင်းၶဝ်ႈၵႂႃႇတၢင်းၼႂ်းၶႃႈ ပီႈၼွင်ႉႁဝ်းၶႃႈ ၼႆႉတၢင်းၶဝ်ႈၶႃႈ ပီႈၼွင်ႉၼေႃႈ။ ၶဝ်ႈမႃးလႄႈၶႃႈ ပီႈၼွင်ႉ ၶဝ်ႈၵႂႃႇတၢင်းၼႂ်းၸွမ်းၵၼ်ၶႃႈ။ ဢၼ်ၼႆႉၶႃႈၼေႃႈ။ ค่ะ ไม่ เดี๋ยวเอาบัตรมาเลย ได้ครับ ขออนุญาตนะครับ เอาที่นี่ดีกว่า เชิญเลยครับ ครับ เชิญ เอาใบมา ต้อง โอเค เอากว่าอัน เอาอัน ไปเลยลูก ไป ได้ค่ะ เดี๋ยวเปิดให้นะคะ สักครู่ค่ะ ครับ เชิญนี่ครับ ขอบคุณมากค่ะ ครับ เชิญเลยครับ พี่ไม่เห็นติ๊กเลยอะ โอเค မိူဝ်ႈလဵဝ်ၵေႃႈ ၶဝ်ႈမႃးထိုင်တၢင်းၼႂ်းၶႃႈ ပီႈၼွင်ႉ။ မႃးလုၵ်ႈမႃး တီႈႁဝ်းၶႃႈသိုဝ်ႉတူဝ်မႃးၵႆၵေႃႈ လႆႈမႃးသၵႅၼ်ႇၵၼ် ႁႂ်ႈၶဝ်ႈမႃးၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ပီႈၼွင်ႉၼေႃႈ ၵႂႃႇလႄႇၸွမ်း ၵႂႃႇလႄႇၸွမ်းၵၼ်ၼႂ်းတၢင်းၼႂ်းၶႃႈ ပီႈၼွင်ႉ။ ၼႆႉၶႃႈ ပီႈၼွင်ႉ။ ဢူဝ်ႈ ႁၢင်ႈလီၼႃႇၶႃႈ။ ပႆ မႂ်ႇသုင်ၶႃႈ။ ဢူဝ်ႈ ၼႆႉၶႃႈ ပီႈၼွင်ႉ။ ပႆ ပႆ ၶဝ်ႈပႆ ပႆတူ။ ဢူဝ်ႈ ႁၢင်ႈလီၼႃႇၶႃႈ ပီႈၼွင်ႉ ၼႆႉၶႃႈ။ ယႃႇထမ်းႁႂ်ႈမၼ်းလိူဝ် သူၵ်ႉပပုၵ်ႉလူး။ ဢွၼ်ၶဝ်ထၢႆႇယူႇ လူး လဵဝ်ၶႂ်ႈမႃး ပႆတူ။ ၼႆႉၶႃႈ ပီႈၼွင်ႉ ႁၢင်ႈလီၼႃႇၶႃႈ ပီႈၼွင်ႉ။ မုၼ်း ไปดูฝั่งนู้น สวยมากลูก โอ้ ตางปู๊นก็ห่างดีนะครับพี่น้อง นะครับพี่น้อง โอ้ ไฟห่างดีนะครับ หนูชอบไปอะพ่อ ไป ไป မႂ်ႇသုင်ၶႃႈ မႂ်ႇသုင်ၶႃႈ ယႃႇဝိင်ႈပႆ ယႃႇဝိင်ႈပႆၵူၼ်းလဵဝ်။ ဢူဝ်ႈ ၼႆႉၶႃႈ ပီႈၼွင်ႉ ႁၢင်ႈလီၼႃႇၶႃႈ။ မိူဝ်ႈၵႆႈႁဝ်းၶဝ်ႈမႃး မၼ်းတိုၵ်ႉၸဝ်ႉယူႇလႄႈ ပႆႇႁၼ်မီးသၢႆႁိူဝ်ႈလႅင်းၾႆးၶႃႈၼေႃႈ။ မိူဝ်ႈလဵဝ်မီးသၢႆႁိူဝ်ႈလႅင်းၾႆးယဝ်ႉၶႃႈ ပီႈၼွင်ႉ။ ႁၢင်ႈလီၼႃႇၶႃႈ ပီႈၼွင်ႉ။ ဢူဝ်ႈ ၼႆႉၶႃႈ ပီႈၼွင်ႉ။ ไปดูข้างในกันลูก มา ႁဝ်းတေၶဝ်ႈၵႂႃႇတူၺ်းတၢင်းၼႂ်းၶႃႈ ပီႈၼွင်ႉ။ တၢင်းၼႂ်း ဢမ်ႇႁူႉဝႃႈတေမီးယၢင်ႇၼႆၶႃႈၼေႃႈ။ ႁဝ်းၶႃႈတေၶဝ်ႈၵႂႃႇတူၺ်းၵၼ်ၸွမ်းၶႃႈ ပီႈၼွင်ႉ။ ၼႆႉၶႃႈ။ ครับ เดี๋ยวก่อนลูก เดี๋ยวก่อน ไม่ คนมันเต็มแล้ว มา ไปดูข้างในกัน มา ဢေႃႈ တၢင်းၼႂ်း မီးသင်ၶႃႈ ပီႈၼွင်ႉ မႃး။ ပဵၼ်ၵူၼ်းတႄႉလီလီၶႃႈ ၵူၺ်းၵႃႈဝႃႈ ဢမ်ႇၸႂ်ႈၶႃႈၼေႃႈ ပဵၼ်ႁုၼ်ႇႁၢင်ႈၶႃႈ ၼႆႉၶႃႈ ပႆ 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 ႁဝ်းၶဝ်ႈၵႂႃႇတူၺ်းတၢင်းၼႂ်းၼႃႇ ႁဝ်းၶဝ်ႈၵႂႃႇတူၺ်းတၢင်းၼႂ်းၸွမ်းၵၼ်ၶႃႈ ပီႈၼွင်ႉၶႃႈၼႃႇ။ တၢင်းၼႂ်းတေမီးဢီႈသင်ၶႃႈၼေႃႈ ၼႂ်းထႅင်ႈၶႃႈ ပီႈၼွင်ႉ။ မႂ်ႇသုင်ၶႃႈ သဵင်ၶႃႈ မႂ်ႇသုင်ၶႃႈ။ လဵဝ်ၵွၼ်ႇလုၵ်ႈ လဵဝ်ၵွၼ်ႇ။ ၼႆႉၶႃႈ ပီႈၼွင်ႉ မၼ်းပဵၼ်ႁုၼ်ႇႁၢင်ႈ ၶဝ်ႁဵတ်းဝႆႉမိူၼ်ၼႆၼႆႉၶႃႈ။ ၼႆႉၶႃႈ ပီႈၼွင်ႉၼေႃႈ မႃး ႁဝ်းၵႂႃႇတူၺ်းၸွမ်းၵၼ်ထႅင်ႈၶႃႈ ပီႈၼွင်ႉ။ ၼႆႉထႅင်ႈၶႃႈ ပီႈၼွင်ႉၼေႃႈ ႁဵတ်းဝႆႉမိူၼ်ၼႆၼႆႉၶႃႈ ပီႈၼွင်ႉ။ พ่อ ทำไมเขาไม่อยู่เฉยๆ อ่ะ มันไม่ใช่คุณครูแล้วอ่ะ พ่อ มันไม่ใช่คุณครูแล้วอ่ะ ใช่คุณครูไหม ၼႆႉထႅင်ႈၶႃႈ ပီႈၼွင်ႉ မႂ်ႇသုင်ၶႃႈၼႃႇ။ ไม่ใช่คุณครูละ ဢူဝ်ႈ ၼႆႉထႅင်ႈၶႃႈ ပီႈၼွင်ႉ။ ဢၼ်ၼႆႉတေပဵၼ်တၢင်းၼႂ်းၶႃႈ ပီႈၼွင်ႉၼေႃႈ။ မႃးလဵၼ်ႈတူၺ်းၸွမ်းၶႃႈ ပီႈၼွင်ႉ။ မီးငွႆးၼမ်ႉဢုၼ်ႇ မိူဝ်ႈၵူႈပွၵ်ႈၶႃႈ ပီႈၼွင်ႉၼေႃႈ။ မီးငွႆးၼမ်ႉဢုၼ်ႇ မိူဝ်ႈၵူႈပွၵ်ႈၶႃႈ ပီႈၼွင်ႉၼႆႉၶႃႈ။ ဢူဝ်ႈ ၼႆႉၶႃႈ ပီႈၼွင်ႉ။ လဵဝ်ၵွၼ်ႇလုၵ်ႈ ၼႆႉၶႃႈ ပီႈၼွင်ႉ မၼ်းတေမီးငွႆးၼမ်ႉဢုၼ်ႇ မိူဝ်ႈၵူႈပွၵ်ႈၶႃႈ။ ၶဝ်ႁဵတ်းဝႆႉမိူဝ်ႈပၢၼ်ၵူၼ်းၵူႈပွၵ်ႈၶႃႈၼေႃႈ။ ၸႂ်ယဵၼ်ယဵၼ်လုၵ်ႈ ၸႂ်ယဵၼ်ယဵၼ်။ ယဝ်ႉၵေႃႈတေမီး ၼႆႉၶႃႈ ပီႈၼွင်ႉ ၶိူင်ႈတွႆႇတိုင်ႈ ယဝ်ႉၵေႃႈတေမီး ၸႂ်ယဵၼ်ယဵၼ်လုၵ်ႈ ၸႂ်ယဵၼ်ယဵၼ် ၸႂ်ယဵၼ် ပေႃးထၢႆႇရုပ်ႈယူႇ ၼႆႉလုၵ်ႈ ၼႆႉၶႃႈ။ ၼႆႉၵေႃႈတေမီးထႅင်ႈ လဵဝ်ၵွၼ်ႇလုၵ်ႈ မႃးၼႆႉၵွၼ်ႇ။ ၶဝ်ႁဵတ်းဝႆႉမိူၼ် ၵေႃႈတေပဵၼ်ၵူၼ်းမီးၸိုဝ်ႈမီးသဵင်ၼေႃႈ။ မၼ်းမီးၸိုဝ်ႈဝႆႉယူႇတီႈၼႆႈၶႃႈ ပီႈၼွင်ႉၼေႃႈ။ မၼ်းမီးငွႆးၼႆႉ ၶဝ်ႁဵတ်းဝႆႉ มันเป็นของปลอมแน่เลยอะ